ဟုတ်ကဲ့မိတ်ဆွေများအားလုံးပဲမင်္ဂလာပါ။ຫນွေဦးသတင်းများကဏ္ဍမှကျေຊူလိုက်ပါတယ်။မိတ်ဆွေတို့အနေနဲ့ຫນွေဦးသတင်းများကိုစင်စက်မှတ်ပြတ်ကြည့်ရှုနိုင်ရန်အတွက် Subscribe လေးများအင်ဦးဆုံးလှုပ်ထားပေးကြပါလို့တောင်းဆိုချင်ပါတယ်ခင်ဗျ။ဟုတ်ကဲ့အခုတင်ဆက်ပေးမယ့်အကြောင်းအရာကတော့အမ်ဗီချစ်တော်သူများအတွက်နှုတ်ခမ်းညီဆက်ယုံကိစ္စအကြံပေးပြောပြပါပြီ။ယူအမတ်ခင်ကိုမင်္ဂလာပါရှင်။အခုအကြောင်းအရာနဲ့ပတ်သက်တဲ့ဗီဒီယိုဖိုင်ကိုတော့အနောက်မှာတင်ဆက်ပေးထားတာဖြစ်တာမို့ဝင်ရောက်ကြည့်ရှုဝေဖန်သုံးသပ်ပေးကြပါအောင်ရှင်။ဒါပေမဲ့ဒီဘက်ကနေပြီးတော့ဘာလေးလွင့်နေတာလဲဆိုတော့တော်လန်ရေးကနော်တော်လန်ရေးကအချိန်ကြာလာပြီဖြစ်တဲ့အခါကျတော့အလှူခံတာနဲ့အလှူရတဲ့ပတ်စံနဲ့နော်ဒီဥစ္စာဘိုးတွေနော်မနှကန်းဒီဘိုးတွေနနသီးဘိုးတွေကအဆင်မပြေတော့ပါဘူးအဲ့တော့နှကန်းဒီနနသီးလှုပ်တဲ့နေရာကိုနော်ကိုကနေပြီးတော့အဲ့နှကန်းဒီနနသီးလှုပ်နိုင်ရင်အတွက်ကိုကနေထောက်ပံ့မယ်အဲ့နှကန်းဒီနနသီးလှုပ်တဲ့နေရာကလည်းအဲ့နှကန်းဒီနနသီးကိုရောင်းအားတိုးမြင့်နိုင်ရန်အတွက်ပို့ပြီးတော့ကြိုးစားကြမယ်နော်နောက်တစ်ခုကဒီစစ်နေရာနေပေါ့နော်ဒီသူတို့နဲ့ဝေးနေတဲ့နေရာတွေမဟုတ်ဘူးအပေါ်ပိုင်းနေမှာဒီတော်လန်ရေးဓမားတွေကပုံများလာပြီးတော့စိုက်ရေးပြိုးရေးတွေပါနေနော်ခက်ခဲလာတဲ့အခါကျတော့မိုင်းတို့တွေဘာလုပ်ကြရမလဲဆိုအောက်ပြီးအောက်ရွာနေပြီးတော့ပိုစိုက်ရမယ်ပို့လို့ရမယ်ဘာဖြစ်လို့ဆိုနိုင်ငံတကာကအကူအညီတွေကဘယ်လောက်ထိအခမ်းအနားရရှိမှမသိဘူးနောက်ပြီးတော့နိုင်ငံတကာမှာကနေလှူနေတဲ့လူတွေကလည်းမီလီယံနာတွေမဟုတ်ဘူး middle class တွေပဲအရန်အကူခွန်ဆိုင်နေလှူနေတာဖြစ်တဲ့တော့ဒီတိုင်းပြည်ထဲမှာရှိတဲ့လူတွေကလုပ်ငန်းပို့လို့ရမယ်ဈေးရောက်တာလည်းမကနော်အမိုးရွာပြီဆိုရင်အပင်တွေဆိုင်မယ်ပို့ပြီးတော့ရှေ့ရီကိုကြိုမြင်ပြီးတော့နော်ခုနကမာကြီးဟို star stone ရဲ့အိုလိုက်အတော်တော်ရှိတယ်ဒါကိုမိုက်ဖြတ်ပြီးတော့သူ့တွေကပြောပြချင်တာသူ့တွေကအတော်လေးမိုက်ဟိုနည်းနည်းလေးပြောချင်တာဘာလို့ရမလဲစီးပွားရေးကိုပို့လို့ရမယ်ငပိထွက်တဲ့နေရာမှာငပိကိုကိုဘကိုတိတ်ရမယ်ငပိလောက်တာဆွေသေးမျိုးစစ်လောက်လာတာငပိတယ်ပဲလုံးရမယ်အလုံးမဟုတ်ဘူးကိုဘကိုလည်းငပိအိုးကြီးထောင်ရမယ်အဲ့ဒါကိုဘူးလေးတွေဘူးလေးတွေနဲ့ရောင်းရမယ်ပြီးတော့အထက်မှာဖြစ်နေတဲ့ကျတနာတွေကပုံများလာတဲ့အခါကျတော့အောက်မှာစဘာဘနသီးဆိုင်လို့ရမလဲအဲ့တော့အဲ့ဟိုအစားတောက်နဲ့ပတ်သက်ပြီးတော့ဒီအောက်ပြည်အောက်ရွာနော်စစ်ဘေးနဲ့စစ်ဘေးနဲ့အများဆုံးလွတ်နေတဲ့နေရာတွေမှာဒီဘက်ပဲခူးတိုင်းဒီဘက်တချမ်းနေဒီဘက်တွေမှာဆိုရင်ပို့ပြီးတော့အလုံးလုံးနိုင်တယ်စစ်ကရိုးရိုးလှုပ်လို့မရတော့ဘူးဒီဟိုလုပ်ငန်းတွေပို့ပြီးတော့တိုးချဲရတော့မယ်အဲ့လိုကိုကလုပ်ငန်းတွေပို့ပြီးတော့တိုးချဲမှဒီစစ်စရိတ်တွေဟိုဘာစရိတ်တွေဟိုဟိုပို့ပြီးတော့ထောက်ပံ့နိုင်မှာ။ဟောနိုင်ငံတကာအလှူတွေဆိုတာကသူတို့လှူနိုင်တဲ့လောက်တည်းလွင့်မြတ်တဲ့ပို့ပြီးတော့ထပ်ပြီးတော့ယုံလို့မရတော့ဘူး။ပထမအခြေကြီးတွေမှာစူရာစောင်းနာတာလေးမိုင်းဆိုပါသွားတာပဲ။စူရာစောင်းနာတာလေးတွေပို့ပြီးတော့ဟိုထည့်လိုက်ရတဲ့အခါကျတော့ကိုအခုလောက်ရမှာထက်ပို့ပြီးတော့အလုပ်တွေပို့လို့ရမယ်။စစ်တိုက်တယ်ဆိုတာကလေနဲ့တိုက်လို့မရဘူး။သူတို့ပဲဟိုဟိုဘလိန်လို့မရတော့ဘူး။အညူကြီးကိုလည်းမသွားသလောက်ဟိုဟိုလည်းမလူသလောက်ရှိနေပြီသူတို့ပါသူတို့ဘာတွေရောင်းရောင်းဘာတွေလှုပ်လို့သူတို့အစိုးရဟိုသူတို့ပါသူတို့အပြင်လေတို့အစိုးရအတွက်တောင်ဇေယိတ်ကမလောက်တဲ့အခြေအနေဖြစ်နေပြီအဲ့တော့မိုင်းတို့ရတနာတွေရောင်းလိုက်လို့လည်းမိုင်းတို့ရတနာတွေကုံသွားလဲကျုံနှကန်းညီဘိုးကအများကြီးကုံပါပဲဟိုဟိုတဒန်းကိုနှကန်းညီတဒန်းကိုလူတယောက်ထိဆိုတဲ့စနစ်နဲ့မဟုတ်ပဲနဲ့အကုန်လုံးအများကြီးပြည့်ရတဲ့အသုံးချရတဲ့ခါကျတော့ဒီအသက်တွေပေးရတဲ့လူတွေအတွက်မာကြီးတို့ကပို့ပြီးတော့အလုံးလို့ရမယ်ပြည်ပမှာရှိတဲ့လူတွေလည်းအလုံးလို့ရမယ်ပြည်တွင်းထဲမှာရှိတဲ့လူတွေလည်းအလုံးလို့ရမယ်အဲ့တော့ခုနကတော့မာကြီးရံဖြစ်တာတွေဘာတွေညာတွေပြောတာတွေအခုအများကြီးရက်လိုက်တော့မယ်စီးပွားရေးကိုပို့လို့ပါပို့ရှာပါနော်ဈေးရောက်နေဆိုရင်လည်းတခြားနေပြီးတော့ယူရောက်တာတဲ့ကိုယ့်ဘာကို create လေးလုပ်ပြီးတော့ဇလုံးကြီးလိုမျိုးအထုပ်ကလေးတွေဘာလေးတွေအဲ့လိုမျိုးလေးတွေရောင်းဖို့မာကြီးဒီကနေတိုက်တွန်းခြင်းနဲ့နော်အိုးကြက်တကောင်မွေးလာတာပဲငါကြက်ချန်ထဲမှာကြက်ရှိတယ်ဆိုပြီးမဟုတ်ခဲနဲ့ကြက်တကောင်ကနေပြီးအကောင့်တရားဖြစ်အောင်အဲ့ရနေဥစားတွေရမယ်အဲ့လိုမျိုးတွေနီးပညာလေးတွေပို့တင်ဖို့တနေ့ဒီတယ်လီဖုန်းထဲမှာပဲမနေဖို့အဲ့ဒီတယ်လီဖုန်းထဲမှာလည်းနီးပညာတွေအများကြီးရှိတယ်ကြက်ကိုဘယ်လိုပွားအောင်မွေးရမယ်ကြက်ကိုဘယ်လိုဆေးထိုးရမယ်အစဒါမျိုးတွေအဲ့
ซ่าเนี่ยอสาเด้มาจ่ายเนี่ยอสาเด้มาดีอู่โต้เนี่ยนุ้งเนี่ยบ้านเนี่ยซี้ตัดย่าดาดิบาดิชื่อเลยกูบอกกูลั้นลงพี่รอปูพี่รอมวยบาปูพี่รอใส่บาอ้าวบาสิเบ้ลุ่นนี่แหละลูกเลยบ่เนาะเนี่ยอะหมายสุดแล้วเมียโซลาพี่สุอเปนนี่ใส่บาซ่าลูกย่าละอกงใส่บาบาพี่รอแล้วสุตายดีตะคู่ลงมา สิเบ็ดตัวก็เลยเลี้ยงยายไปมาอยู่ที่สิบเจ็ดเนี่ยเลยข้าเจ้าที่นักขันนี่บ่ที่นั่นนั่นที่บ่ว่ากูว่าปูพี่รอโอ้กูว่าเลยอ่ะพี่เลยข้าเจ้ารู้กูเอ็งเท่ามาสี่เดือนหายไปปูกูว่าไหมโอ้มาเท่าไรรู้เลยมาโอ้บัดเดอร์รู้เลยอ่ะดีนั่นเท่านั้นนั่นเท่านั้นสัตว์ตัวมาสบายไหมมาตัวไอ้บัดดี้ยายเนี่ยกี่สายยัดว่าบีตัวเลยข้าเลยงวยมันอะไรอ่ะแล้วก็ชิมพงมุนอ่ะพี่เอาตัวไปสี่วายเลยลูกบ้านกี่อันยูมา น้องเกี้ยนอยู่ว่าลูเร่ตัวสีวายเร่ลูกเด้เนาะอ๋อติดเด้ตัวเข้าเด้โอ้โอ้กองลงเข้าไปตามอยู่มึงเข้าไปเนี่ยเข้าลุยอะไรอันนี้ท้าเร็วเข้าเด้ยาวเนี่ยไม่รู้ตายยี่มันลูกเสียลูกเด้ยายสิเด้เด้ตัวนั้นลุ่นละบีรอตัวนั้นเวก้าเนี่ยบีรอลูกเด้ยายลูกลุยอะไรเด้เอ้าโอ้สูรุดาบะเอ้าโจ้ซ่าไหนเดาโจ้ซ่าเบจ้าบะลูกเนาะไม่เนี่ยเนาะอดีตแบบเมื่อสักวันลูกเด้ยจะโชว์สวย โอ้จะสิทำไมใส่เลือดเอาบาเลือดเอาลมโยเดพ่นลมโยไปเนาะโอ้แต่ใส่ยาเนี่ยน่าใส่โอ้ก็ลมโยอีเวสซาลามโยมาเข้าไปเนี่ยตุ้มยาลมโยท้ายมันนี่แหละสุดท้ายยาลุยไปลาซาเลยอ่ะเส้นอันนี้ทำอยู่เพียวปูพี่รอดลูกบ้าซีบัวยลูกใครนะตอนโอ้เสด็จได้สุดละเพราะเสียงยายกูมาเลยเนาะเออเสด็จได้เอาแต่เด็กเบียร์ทำอยู่ช่วยพี่รอในครั้งนี้บอกช่วยพี่ได้ยาลามโยมาเพียวเอาเนาะ โอ้อลูน่าไม่ยาเราซีบอยเนี่ยไล่ยาเราไหมกูน่ากันเนี่ยพักกันนี่เดียวอลูมิวไม่ถูกคุณนั่นเล่าเรื่องเดี๋ยวสิไอ้อันนี้เท่าจูมีนลูกเอางาภาษาเนี่ยแล้วกูงาภาษาเนี่ยแล้วนักการไล่ลมมีเอางาเลยเล่าเท่ามาบ้ามาเลยเล่าอะไรมาเขาตัดตรงตัดตายเนี่ยลาเล่าเนี่ยนะสูบีรอไอ้ตัวมาไอ้ตัวซีบอยอยู่ปูเล่าด่าบ้าเออซีบอยปลาลาบ้าบีเออซีบอยปูโตเล่าจ้าบ้าปูบีรอจะมาอยู่กับยูไซบ้า มาจ้ามาเลยลูกเอ็มอาชีนเลยภาษาเกาหลีเลยเราเกาหลีใครจะรับผิดเลยน้องสะดวกพิจารณาดีเนี่ยกูลู่ในเนี่ยเชนี่ใจมันลู่อะไรเชนี่พิบาร์เลยอ๋อน้องน้องทุกคนไอ้ตอนแรกเล่าเรื่องสุราลู่ทุกคนเนี่ยแหละมันเข้าเบาน้องเจ้าเลยดีทางยี่ดีบาร์เลยชีบาร์เลยแต่ไม่เอาเชิดแต่ลู่เลยบ่เนาะแต่ไม่เอามาเชิดแต่ลู่เลยดอกไม้เดียวสกัดเลยอะละก้าเลี้ยเดียมาลาบีอ่ะเลี้ยเดียมาไปเจ้าตัวมาบ่เออปูบีอ่ะเล่าเจ้าบาร์โซ่ล